Ja, Leute, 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 Leute. Wo wieder? Nochmal wieder. ကြောင်ဟေးလောက်ကြောင်နားမဲဝရဲမှာငါတခုကြောတာကြည်ရနားရှိအောင်မှာပြစ်ထားတယ်ဟင်အဲ့စွန့်ပေးတာပွားခဲ့တာဟင်ဒီကကူမမဲဖြေးကဘာဖြစ်ပေါ့ကူမမဲစိတ်ထားစိတ်ထားဟုတ်ပါဘူးဟင်နားရရဟာနားရတော့ဘာဖြစ်ချင်းနားရတော့နားရတော့နားတန်းစာဖြစ်တယ်ဘာရမလားဟင်ဟင်နားရပါရအေးအေးငါစွဲတွေနက်ကတ်တွေရတတိပြေပေါ့ကွာနော် ကောင်းတဲ့ဒရင်ကြပါဘူးနော်လို့ရပါမယ်ကဲလို့ဟေးလို့ကြလို့ကိစ္ဆန္တံဒန္တဝါပြောစီတိတိအထေနေနရတယောတွေ့တာဟေးမှန်ပါဗျာနေနရတာလည်းပစ္စည်းတဲ့ ဟောဒီယံတံပတ္တာယံတွေ့လားဟေမှန်ပါဗျာဟောဒီအပြုရောက်လတ်တော့ဟောဒီပြုမှာဆိုလို့ပြောတာကြားလားဟေမှန်ပါဗျာဟောဒီပြုရောက်လတ်တော့တွေ့လားဟေမှန်ပါဗျာဝဂန္နနာအိဋ္ဌဝဂန္နနာဟောဒီနာဟောဒီပြောတာကြားလားဟေမှန်ပါအဲ့ဒီမှာသာရတယ်ဟောဒီပြုရောက်လတ်တော့ဒီတော့ကတားလို့ပြောတာကြားလားဟေမှန်ပါဗျာဣတိအိဋ္ဌဝဂန္နနာဟောဒီ နာဟောဒီအဲ့ဒီမှာကြောစကြားလိုက်ပါပါဗျာဟောဒီပြုရောက်လာတော့ဟောဒီပြုမှာနာမယ်ကြီးတယ်ဟောဒီနာဟောဒီပါတော့မယ်ဒါလည်းဟောဒီပြုမှာဟောဒီနာဟောဒီအောင်းမအောက်တော့မြင်လာမယ်သိပါပါဗျာဒီကစက်တောင်လို့ပါလေဟောဒီနာဟောဒီရှင်းမလားဟောဒီနာဟောဒီမဖြစ်သိမလားဟေ ဘာလို့ဟောဒီပြုမဖြစ်တာတို့လို့မေးဖို့ရှိอยู่ဝေเนาะဝဂန္နိနာသဘောပေါက်လားဟေမှန်ပါဗျာဣဒ္ဓဝဂန္နိနာအထည်လည်းရတာပေါ့ဒီတော့မှာဝါသရာကြောင့်ကြားလိုက်ဟေမှန်ပါဗျာဟောဒီမပြုတာကွာတဘောပေါက်လားဟေမှန်ပါဗျာကဲသွားအတယောကံတတဟောဒီကာရိတေတိဝတ္တေအတယောကံတတဟောဒီကာရိတေလိုက် ကတာဒီနာဝါဘာတော့ဝိဒိသောဘာဝိဒိအာဒီသာရိတဝိဒိသောဟောဒီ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 ပြုတာလေဟောဒီပြုတာပါဒေတာဝိဒိပြုပါတယ်ပြောသာရိတဝိဒိသောဘာပြုဟောဒီပြုဘုသူကိုယ်တော်တာယောမဆုံးအတ္တယောကံတာ ကတ္တသာတဲ့ဓာတ်တွေရဲ့တရာပြောကတ္တသာတဲ့ဓာတ်တွေရဲ့တရာဟေးဘယ်လိုကတ္တသာတဲ့ဓာတ်တွေတုံးဆိုတော့မှာအတယောကံတာနံဥဒါဟေမှန်ပါဗျာအယုအဆုံးမရှိတဲ့ကတ္တသာတဲ့ဓာတ်တွေကကြားလားဟေမှန်ပါဗျာဒီတရာလေးတွေဘာလို့ပြရမလဲဟောဒီပြုနောက်ကဘာနောကာရပိတိနောအမြဲလားဝါဟုတ်လားကဲ မှန်ပါဗျာဘောပေါ်တယ်နော်မှန်ပါဟုတ်ပြီဣတိအတ္ထဒီတုကတဲ့ဝဂန္နိနာဝါသရာကြောင့်
ဝါဒနာဝိပါဒတော့យ៉ាងဝါဒတော့ဒါကြီးမကြည့်ဘူးဟုတ်လားလေဝါဒနာဝါဝတိတာဝိပါဒနဲ့ရှိတယ်လို့ပြောတာပါနော်မှန်ပါဗျာကဲဒါကြောင့်ကဲဟိုကကြည့်ဟေးဂမေတိဂမယတိတွေ့လားဟေ့မှန်ပါဗျာဂမနေပြောဟေ့ဂမနေအေးနာချီတော့ဂမေပေါ့ကွာဟုတ်လားဟေ့မှန်ပါဗျာရှင်းမလားဟေ့မှန်ပါအေးဂမနေဖြစ်သွားအာဂမေဖြစ်သွားနော်ဂမေဒီပြီးသားနော်မှန်ပါဗျာဂမေဖြစ်သွားလေကဲ ကဲဒီပါဒါဘုရားကမေတိမောကဲဟိုဒီပြောရမလားပြောပါဦးဗျာအဲ့ဒါဘာလို့တော့ဝါဒနာတာမေလို့သဘောပေါက်တယ်နော်မှန်ပါဗျာကမေတိနေရနဲ့ကမေယတိရှင်းတယ်နော်မှန်ပါဗျာကဲဆက်စပြီးတော့ကိစ္စနာပေပြောကိစ္စနာပေနာပေနာကြည့်တော့ကိစ္စနာပေကိစ္စပေဘောကကဲအဲ့ဒါရှင်းမလားကိစ္စဒါကိစ္စပေ နာမိနာပရနဲ့ကိစ္စမယတိကိစ္စပရပေါ့နော်တမန်ပါဗျာတိတလိုက်တော့ကိစ္စမယတိစစပြီးတော့ကိစ္စတိမရှိဘူးဗျာနော်တမန်ပါဗျာစစပြီးတော့ပုံနာမှာတွေ့လာခဲ့တမန်ပါဗျာဒီနေကတရာဓာတ်နောက်မှာလေးချွတ်မှာတွေ့လာကိစ္စပရနေမှာတွေ့လာခဲ့တမန်ပါဗျာဒီမဲ့တွေ့ပဲနော်တမန်ပါဗျာအေးဒီမဲ့ကြည့်မလားကမေကြတော့စစမရှိတော့ကမေတိကမယတိနော်တမန်ပါဗျာကမေတိကမယတိ ကမာပေတိကမာပယတိသူကလေးရုပ်ရှိနေတာပေါ့နော်မှန်ပါဗျာစစပြီးတော့ကြာတော့နှစ်ရုပ်ပဲရှိတယ်တွေ့လားခဲ့မှန်ပါဗျာဒါကြောင့်တချို့ကလေးတချို့ကတွေ့တွေ့လားဟဲ့မှန်ပါဗျာမကလာဟာမှန်ပါဗျာအဲ့ဒါမှတ်တာနော်တော့ထိုးသူဒီတံပုရိသံတို့ယောက်ျားကိုကာမံရွာတို့ကမေတိသွားစေဤကမယတိ သွားစေဤကိစ္စပိတိကိစ္စပယတိသွားစေဤအကုန်သွားစေဤပဲကြားလာရေမှန်ပါဗျာရှင်းမလားဟေမှန်ပါကဲသောဂါမံဂမိယတိဒေနာတဲ့သောကဒေနာဖြစ်မသွားဘူးလားဖြစ်သွားပါတယ်ဗျာတံပုရိတံကသောပုရိတော်ဖြစ်သွားတာပေါ့ကွာကြားလာရေမှန်ပါဗျာဂါမံဂါမံချရေပေါ့ကွာကြားလာရေမှန်ပါဗျာဂါမျိုးဂမိယတိဟာ แกกมิเปาะเหกมิกมิเยติอ่ะแกกมิเปาะเหกมิเยติดาบีเนาะกมิมากะไรเนบิตีเนี่ยจะมาดากมิเดวิบัติปลี่ยนไปดาดีเยบะโลเปกมิเยติอ๋อยาปิสิกมิยาติกมิยาติอีลากมิยาติกมิอียาติขุนจิกะกมิยาติดาบีดาเฮกมิยาติเดนะโทตุติใช่มั้ยล่ะ တော့ပုရိတော်တို့ယောက်ျားကိုကာမံရွာတို့ဂမိယတိသွားစေအာဤကမယောပါမလားဟေမှန်ပါဗျာနေရနဲ့ကမဂမိယတိဝေလားကမယောဂမိယတိဂမိယတိတွေ့လားဟေမှန်ပါဗျာနေနေရနာပင်နဲ့ကိစ္စပိယတိဂမပိယတိနာမေယောပိယတိယောဂမပိယတိနာပင်နဲ့ ကမ္မာပိယတိကမ္မာပိယတိဘယ်နှယုတ်တို့ဟေရေယောနေနဲ့ကမ္မာပိယတိနေရနဲ့ကမ္မာပိယတိနာပင်နဲ့ကမ္မာပိယတိနာပယနဲ့ကမ္မာပိယတိသစပြုရင်ကိစ္စပေပြော့ကိစ္စပေနာပင်နာပယနောင်းနောဝဘယ်လိုမနောကမ္မာကိစ္စပေ ပြန်ပြီးသားတိရဟုတ်လားဟေကိစ္စပေယတိနော်မှန်ပါဗျာရကြောင့်ဤလာခွင့်ကြတော့ကိစ္စပိယတိနော်မှန်ပါဗျာကိစ္စပိယတိကိစ္စပိယတိအိစာတိရှင်းမလားမှန်ပါဗျာတပတ္ထာယောစီတဗံယူအားလုံးမှာရှင်တော့ကွာတဲ့ကြားလားဟေမှန်ပါဗျာဒီအေဝံဥပရိပိ မကလာဟာမှန်ပါဗျာပြီးရောကဲသွေးသွေးသွေးဂမုတ္တကိုဝတ္တမဝိပါဖြင့်ဂမုတ္တကိုဝတ္တမဝိပါဖြင့်ဒုမတုယောအာရတာပရမလောဇေယမကမေတိဂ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 မေမဂမယတိဂမေယတိဂမယတိဂမေယမကိစ္စာမိ
be. Gamma be de, gamma be de, gamma be de, gamma be da, gamma be me, gamma be ma, gamma be ya de, gamma be ya de, gamma be ya de, gamma be ya da, gamma be ya me, gamma be ya ma. What is up, you man? Yes, I'm in. Gemi gemi ya, dua ya itu ane di. Jom ada yang melu nak kuah.
နော်ဗာမလို့မလို့နေနေရနေကြမလားကြီးကမကြီးနေရနေကွာနော်ပါဗျာနေရနေဆိုဘယ်လိုပါတော့ကမကြီးကမကြီးနဲ့ဆိုရင်နော်ပါဗျာဆိုကမကြီးကမကြီးကမကြီးအားကမကြီးရောကမကြီးကမကြီးအားဒီကမကြီးအားသာကမကြီးကမကြီးအားမေးကမကြီးအားမနာပင်နဲ့ကမာပေးကမာပေးကမာပေးအားကမာပေးရောကမာပေးကမာပေးအားဒီကမာပေးအားသာကမာပေးကမာပေးအားမေးကမာပေးအားမနာပင်ရကမာပေးကမာပေးရောကမာပေးရောကမာပေးကမာပယေကမာပယေအမိကမာပယေအမသာပြုမယ်ကိသာပေကိသာပေယကိသာပေယကိသာပေကိသာပေယတိကိသာပေယတာကိသာပေကိသာပေယအမိကိသာပေယမကိသာပယေကိသာပေယကိသာပေယကိသာပေကိသာပေယကံမျိုးသားမနော်ကံမျိုးနဲ့ကမီးရေကမကြီးလုံးမနဲ့ရတယ်ဟုတ်ကလားကမကြီးသို့ကမကြီးရေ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 ရောကမကြီးရေကမကြီးရာတိကမကြီးရာတာကမကြီးရေကမကြီးရာတိကမကြီးရာမနာပင်နဲ့ကမကြီးရေကမာပီရေပေါ့ကမာပီကမာပီနေရနေရခုနနေရဒါနာပေပါသူခုနကဘာနေပစ္စည်းကအနေမပါပါသူကမေကြီးတူးနေလို့လားမေကြီးလည်းဘာမတူရမှာကမီရေသူတော့ကမီရေကမီရေရခရတိကမီရေဒီမရှိနေပစ္စည်းကကမီမမတူတော့ကမီးရေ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 ကမျိုးကလေမှန်ပါဗျာဘုရားခုပါတော့ခုကနေရပစ္စည်းခုကနေရနေရမဘူးဘူးကမီးရေမှာမဘူးဘုရားနေရှိလိုက်ကမီးရေဒါရေရောက်ပြီကမီးရေခွင့်ချက်ရာလို့တဲ့ချက်ကံမြုပ်လည်းကမိကြီးရပါဟာကံမြုပ်ကပါတော့ဟင်ကမိကြီးတုဒ္ဓတော်ကပြောတာတုဒ္ဓတော်ကမတူပါဘူးဗျာကမိကြီးကကမိရတုဒ္ဓတော်ကကမိကြီးသူကဤနာတုဒ္ဓတော်ကကမိကြီးအနေရပါစေငါနဲ့တော့ငါတို့ခုနကလည်းပဲနေနဲ့မဆိုးနဲ့တော့ငါမပြောလိုက်ဘူးလားမကြီးကြားပါနဲ့ငါကတော့နေနဲ့ငါမဆိုးဘူးဟာမဆိုးပါဘူးဗျာဟုတ်လားတမနေနေကိုကတားနဲ့ကဟေတူးနဲ့တူးနေတယ်လို့ဟုတ်လားတူးပါတယ်ဗျာပြလိုက်ဟူကတားနဲ့ကဲဂမေဂမေရပဲတမတူးပါဟုတ်လားတူးပါတယ်ဗျာအေရကအေရအေနဲ့နေနဲ့ခြေတော့လည်းဂမေဂမေရပဲလို့ဟုတ်လားတမဟိုကံမြုပ်ကြည့်ကံမြုပ်ကိုကံမြုပ်ကိုကြည့်ကဲဘယ်လို့တစ်ခုချင်းတွေ့ကြဂမရအေရပြောဂမရအေရဟောပြလိုက်ဟေဂမရအေရနော်တမရကြောင့်ဤလာဟေကမိယာအီယာကကွာကမိယေယာကမိယေယာပြီလားနော်တမပါဗျာအေးဒါဘာရုပ်တို့ကမယောသုဒ္ဓကံမြုပ်ပြောသုဒ္ဓကံမြုပ်ပြောဟေသုဒ္ဓကံမြုပ်အေးသုဒ္ဓကံမြုပ်ဒါသုဒ္ဓကံမြုပ်ကဲဟေတုလို့ကြည့်အောင်ကဲနင်းနဲ့ဟေတုကတော့ဂမေကွာပြောဟေဂမေဒီတော့ဂမေပြောင်းသွားအောင်မနော်တမပါဗျာဂမေသွားဟုတ်ပြီဂမေသွားနော်တော့ကအေးရတယ်မေရတယ်မေတွေ့ဟေတမဟုတ်ဟေဂမေရအေးကဲဂမေရအေးရပြောဟေဂမေရအေးရဟုတ်ဒီတဲ့ရကြောင့်ဤလာကွာဂမေရအေးရအေးရခွန်းချေကဂမေရအေးရဂမေရအေးရခုနတော့အောင်ခုလဲခုနလည်းကဲဒါလည်းပဲလူမတော်ဘူးလားလူပါပဲလူသွားပြီဟုတ်ကလားဟေလူတယ်ဒါကြောင့်မဆိုနဲ့တော့လားတမကဲအဲ့ဒါကြောင့်เอเน่ไม่ซูนะกว่าบาเน่ซูอ่ะมาโดยเนยะเน่ซูหลุပြောလိုက်တော့ခုနကแกซูเยซูเยซูกัมมะยีเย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 อะ
မပိယေဆိုဟဲ့ဓမ္မပိယေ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 အတိဓမ္မပိယေအတာဓမ္မပိယေဓမ္မပိယေအမိဓမ္မပိယေအမနာမယဓမ္မပိယေဓမ္မပိယေဘုရားရောင်ရင်တော့ဖြစ်တာပေါ့ကွာနော်ဘုရားညာပြီမယ်ဆိုရင်တော့ဂါနော်ဂါမီလည်းမရှိနိုင်ဟုတ်လားခုနာရတ္တဒီကဘုရားပြုတာထားလို့နော်တကယ်လို့ဥစဉ်တို့ရှေ့မှာဘုရားနေပြုတဲ့ဓာတ်တွေဆိုရင်တော့နေချေတော့ရတယ်နော်ခုအကဘုရားမရှိတော့နော်ခုနာပြောတဲ့သုတ်ခုနာပြောယူသုတ်တာနဲ့ဒီကားတိုင်းနဲ့ရောမကုန်ဘူးလားရောပါဘူးရောလို့မလုံးနဲ့လို့ပြောတာနော်တက်ရပြီရပြီဒီကဘာတော့အတိတ်ဒီကဘာတော့ဟာအတိတ်သွားကြသူအတိတ်နဲ့နော်အဲ့နေနဲ့မလားဟေ့အေးလူပြစ်မလို့ဟေ့အဂမေအဂမေတီပြောဟေ့အဂမေတီအေးဘာပေါ့တော့နော်အေးနေနဲ့အဂမေတီနေရနဲ့အဂမ်အဂမေယီဟာမကြိုက်ကြနော်နေနေပစအတိုင်းနီးမိဆိုနေဟလားဟေ့မှန်ပါဗျာအပါစီတီပေါ့နော်မှန်ပါဗျာအပါစီတီမဟုတ်တဒီမှာလဲနေတော့တက်ရပါပဲနော်မှန်ပါဗျာဟုတ်ပြီအဲနော်ကမေဆိုတော့ကမေပေါ့နော်မှန်ပါဗျာဒါပဲကမေတီအဲ့လိုအကမေတီနော်မှန်ပါဗျာအကမေတီပဲဟုတ်ပြီနေနဲ့မကလာဟိမှန်ပါမှန်ပါဟိနော်နေမှန်ပါဗျာနေရနဲ့အကမေကြီးအကမေကြီးကမေကြီးပြောဟိအကမေကြီးဘောပေါ့တယ်နော်မှန်ပါဗျာအကမေကြီးရပြီဇမတ်သားသွားမှာနော်နေနေရနာပြီနဲ့အာဂမအာဂမေအာဂမပေတိအာဂမပေတိပြောဟဲ့အာဂမပေတိဟုတ်ပြီအာဂမပေတိနာပြရနဲ့အာဂမပေတိအာဂမပေတိဓာတ်ရုပ်လေအာဂမပေတိအာဂမပေတိပြောဟဲ့အာဂမပေတိဟောရှင်းမတော်လားဟဲ့ပါပါဗျာပါပါဗျာပြီးတယ်နော်ပြီးပါတယ်ဗျာဆိုနိုင်မလားဟိမဆိုဟေအာဂမေတိဂမေတိအာဂမေတိဂမေတိအာဂမေတိဂမေတိအာဂမေတောဂမေတောအာဂမေတောအာဂမေတောဂမေတောအာဂမေတိဂမေတိအာဂမေတိတ်္ထအာဂမေတိတ်္ထအာဂမေတိဂမေတိဂမယီအာဂမယီဂမယီအာဂမယီဂမယီအာဂမယောဂမယောအာဂမယေတုဂမယေတုအာဂမယောဂမယောအာဂမယီဂမယီအာဂမယေတာဂမယေတာအာဂမယေဂမယေအာဂမယေမဂမယေမအာဂမယေမဂမယေမနာမေအာဂမပေတိဓမ္မာပေတိအာဂမပေတိဓမ္မာပေတိအာဂမပေတောဂမပေတောအာဂမပေတိတုဂမပေတိတုအာဂမပေတောဂမပေတောအာဂမပေတိဂမပေတိအာဂမပေတိတောဂမပေတိတာအာဂမပေတိဂမပေတိအာဂမပေတိမဂမပေတိမအာဂမပေတိမဂမပေတိမအာဂမပေယိဂမပေယိအာဂမပေယိဂမပေယိအာဂမပေယောဂမပေယောအာဂမပေယိတုဂမပေယိတုအာဂမပေယောဂမပေယောအာဂမပေယိဂမပေယိအာဂမပေယိတာဂမပေယိတာအာဂမပေယိဂမပေယိအာဂမပေယိမာဂမပေယိမာအာဂမပေယိမာဂမပေယိမာမဂလာယေ
ကဲသစပြီနဲ့ဆိုဟေးသစပြီနဲ့နာပင်နာပြရမလားဟေးတမပါဆိုဟေးအာကိသာပေဘေဒီကိသာပေဒီအာကိသာပေဒီကိသာပေဒီအာကိသာပေဒုကိသာပေဒုအာကိသာပေဒိတုကိသာပေဒိတုအာကိသာပေဒုကိသာပေဒုအာကိသာပေဒီကိသာပေဒီအာကိသာပေဒိတာကိသာပေဒိတာအာကိသာပေဒိကိသာပေဒိအာကိသာပေဒိမာကိသာပေဒိမာအာကိသာပေဒိမာကိသာပေဒိမာအာကိသာပေယိကိသာပေယိအာကိသာပေယိကိသာပေယိအာကိသာပေယောကိသာပေယောအာကိသာပေယိတုကိသာပေယိတုအာကိသာပေယောကိသာပေယောအာကိသာပေယိကိသာပေယိအာကိသာပေယိတာကိသာပေယိတာအာကိသာပေယိကိသာပေယိအာကိသာပေယိမာကိသာပေယိမာအာကိသာပေယိမာကိသာပေယိမာရလာဟေးမမရလာနော်ကဲကံကြတော့နေရပဲကောင်းတော့ကွာနော်မမပြကဲနေရနေစအောင်ကွာနော်မမကဲနော်နေနေကောင်းကောင်းစမ်းကြည့်ကြတော့ကွာနော်မမနော်ကဲကမေအာဟုတ်လားဟေးမမပြအေးရပြောရှိရကမေအာယမမေရရှိရပြောပါလားမေသာကမေအာကမေအာတော့ရရှိရပြောပါပါမေကြည့်ရပဲကမေအာမဟုတ်လားဓမ္မအဲ့လိုပြောတာနူးရကြောင့်ဤလာကမေဤလာကဗီဗီလောက်ပါကြပါပြီကမေဤလာအာတထပြုကမေဤလာတထဣလာကမိယိတာအလာအကမိယိတာမနဲ့ဒူနေတော့ဟေ့တုတ်တာနဲ့ဟေ့တုတ်တာနဲ့ဒူလို့ကြားလာနေနဲ့မလုံးနဲ့တော့ကွာနော်ကဲနရနဲ့ပဲခြားကြသူကြားလာဟေ့ဟုတ်ကလားဟေ့မှန်ပါဗျနေနရနဲ့ကဘယ်လိုဖြစ်အာကမိအာကမ္မအာကမေယိယိတာအာကမေယိယိတာကမကြီးရိတ်တာပြောဟေအာကမကြီးရိတ်တာဘောပေါတယ်နော်မှန်ပါဗျာနော်နေရတော့ကမရဖြစ်ရမှာဟုတ်ကြလားမှန်ပါဗျာပြောဟေနေရတော့ကမရဖြစ်မှာတော့လားမှန်ပါဗျာအာကမရနော်မှန်ပါဗျာအာတထပြုကွာလားဟေမှန်ပါဗျာဆရာကောင်းရနေနော်မှန်ပါဗျာရတထဖြစ်ရောရကြောင့်ဤလာတော့ကမကြီးဖြစ်မှာတော့လားဟေမှန်ပါဗျာဒီရတထကြောင့်ဤတာတာတော့ကမကြီးရိတ်တာအာလားအာကမကြီးရိတ်အာကမကြီးရိတ်တာအာကမကြီးရိတ်တာလို့ရှင်းသွားပြီနော်ဟုတ်ပြီနေနေရနာပင်နဲ့အာကမပိရိတ်တာအာကမပိရိတ်တာပြောဟေအာကမပိရိတ်တာအာကမပိရိတ်တာရပြီနော်နာပရနဲ့အာကမပယိရိတ်တာအာကမပယိရိတ်တာပြောဟေအာကမပယိရိတ်တာအာကမပယိရိတ်တာသွားစီအပြီးရှင်းမလားဟေအဂမကြီးရိတ်တာအဂမပိရိတ်တာအဂမပိရိတ်တာရပြီလားဟေမှန်ပါဗျာကဲဆိုဟေးဆိုဟေးအဂမီယာဂမီအဂမကြီးယာဂမကြီးယာဆိုအဂမကြီးယာဂမကြီးယာအဂမကြီးရိတ်တာဂမကြီးရိတ်တာအဂမကြီးယောဂမကြီးယောအဂမကြီးအဘေအာကမာပိယအာကမာပိယအာကမာပိယဆိုအာကမာပိယကမာပိယအာကမာပိယိတ်တာကမာပိယိတ်တာအာကမာပိယုကမာပိယုအာကမာပိယိတ်တေကမာပိယိတ်တေအာကမာပိယေဟောကမာပိယေဟောအာကမာပိယကမာပိယအာဂမပိယဂမပိယအာဂမပိယိမေဂမပိယိမေအာဂမပိယဂမပိယအာဂမပိယကဂမပိယိကအာဂမပိယုဂမပိယုအာဂမပိယိတေဂမပိယိတေအာဂမပိယိဟောဂမပိယိဟောအာဂမပိယဂမပိယအာဂမပိယဂမပိယပြီလားဟေဓမ္မအာကိသာဟာဇာနဲ့ဟေအ
ာဂေသာသာနဲ့နေနေနာပေနဲ့မလားဟဲ့အာဂေသာပီယာဆိုအာဂေသာပီယာအာဂေသာပီယာဂေသာပီယာအာဂေသာပီယိုက်တာဂေသာပီယိုက်တာအာဂေသာပီယူဂေသာပီယူအာဂေသာပီယိတဲ့ဂေသာပီယိတဲ့အာဂေသာပီယောဂေသာပီယောအာဂေသာပီယာဂေသာပီယာအာဂေသာပီယံဂေသာပီယံအာဂေသာပီယိမေဂေသာပီယိမေအာဂေသာပိယာဂေသာပိယာအာဂေသာပိယိတဂေသာပိယိတအာဂေသာပိယုဂေသာပိယုအာဂေသာပိယိတေဂေသာပိယိတေအာဂေသာပိယေဟောဂေသာပိယေဟောအာဂေသာပိယာဂေသာပိယာအာဂေသာပိယံဂေသာပိယံအာဂေသာပိယိမေဂေသာပိယိမေဟောပြီးတိုင်းနော်ကဘာတော်ဟေဝေဒရေဝေဒန်နေပြီပါဘုကွာနုမမနေနေရတော့မကောင်းဘူးနုဂမိတ္တိရလားဂမိတ္တိလားမမပါစေဩရှိရတယ်နော်မမပါဩနေနေရဟုတ်ပြီဂမိတ္တိဟုတ်လားမမပါဟုတ်ပြီရတယ်ဒါဂမိတ္တိပေါ့နေနေနေရနဲ့ဂမယိတ္တိရဣလာနော်မမဂမယိတ္တိရတယ်နော်မမဣလာပြီးတော့အေချင်းတော့မလုံးတော့ရလားမမပါကတနဲ့သွားတယ်ဟုတ်လားမမပါဂမိတ္တိနော်ရပြီနေနေရနဲ့ဂမယိတ္တိနာပင်နဲ့ဂမာပိတ္တိဂမာပိတ္တိရတယ်နော်မမဓမ္မပိတ္တိဟုတ်ပြီနောက်ဘက်တော့ကောင်းဟဲ့နာပယနဲ့ဓမ္မပယိတ္တိဓမ္မပယိတ္တိဖြစ်ဖြစ်ဆိုရဲဓမ္မဆိုရဲဆိုရဲဓမ္မတ္တိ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 ဓမ္မတ္တာဓမ္မသာမေဓမ္မသာမဟုတ်ပြီဓမ္မယိတ္တိဓမ္မယိတ္တိဓမ္မယိတ္တိဓမ္မယိတ္တာဓမ္မယိတ္တာမေဓမ္မယိတ္တာမဓမ္မပိတ္တိဓမ္မမေတ္တိဓမ္မမေတ္တိဓမ္မမေတ္တာဓမ္မမေတ္တာမေဓမ္မပိတ္တာမဓမ္မမေတ္တိဓမ္မမေတ္တိဓမ္မမေတ္တိဓမ္မမေတ္တာဓမ္မမေတ္တာမေဓမ္မမေတ္တာမဟောစစပြောမှမလိုက်ဓမ္မသောပြေဂေသာပိတ္တိသောဂေသာပိတ္တိဂေသာပိတ္တိဂေသာပိတ္တိဂေသာပိတ္တာဂေသာပိတ္တာမေဂေသာပိတ္တာမဂေသာပယိတ္တိဂေသာပယိတ္တိဂေသာပယိတ္တိဂေသာပယိတ္တာဂေသာပယိတ္တာမေဂေသာပယိတ္တာမဟုတ်ကဲ့ဟိမမမတာပဲကိုမလားဟိတမားဗျာကံမြုပ်လားဟိတမားကဲကံမြုပ်လည်းဘယ်လိုဖြစ်မလို့နေရနေနေမကောင်းတော့ဘူးနော်ဒီမှာကဲနေရနဲ့ဘယ်လိုဖြစ်မလဲဓမ္မကြီးရိုက်တတိဟွန်းနေနဲ့နေနေရနဲ့မလားဒီမှာနေရနဲ့ဓမ္မကြီးရိုက်တတိအေးနော်နေရမလားဒီမှာဗျာဓမ္မရနော်ဒီမှာဗျာနောက်ကနေဓမ္မရဖြစ်သွားပြီနော်ဒီမှာဗျာရရင်နောက်ကတတိဟုတ်လားဒီမှာဗျာအဲတတိထားမှာကဲဒါကြောင့်ဓမ္မကြီးဖြစ်သွားပြီနော်ဒီမှာဗျာဓမ္မကြီးနောက်တရဣထလာတော့ဓမ္မကြီးရိုက်တတိရပြီနော်ဓမ္မကြီးရိုက်တတိပြောဟိဓမ္မကြီးရိုက်တတိဒါပါတော့ဟိနေရနေရနာပီနဲ့ဓမ္မပီရိုက်တတိအေးဓမ္မပီရိုက်တတိပြောဟိဓမ္မပီရိုက်တတိဓမ္မပီရိုက်တတိကွာရပြီဟေးအဲနေရနာပီနာပယလို့ဟိဓမ္မပီရိုက်တတိဓမ္မပီရိုက်တတိပြောဟိဓမ္မပီရိုက်တတိဒါပဲကွာဓမ္မကြီးရိုက်တတိဓမ္မပီရိုက်တတိဓမ္မပီရိုက်တတိဟုတ်လားဟေ့မှန်ပါဗျာသွားစီအလတံမင်္ဂလာဟေ့မှန်ပါဗျာမင်္ဂလာဟေ့မှန်ပါကဲဆိုရဓမ္မကြီးရိုက်တတိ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 ဓမ္မကြီးရိုက်တတာဓမ္မကြီးရိုက်တာမေဓမ္မကြီးရိုက်တာမဓမ္မပီရိုက်တတိဓမ္မပီရိုက်တတိဓမ္မပီရိုက်တတိဓမ္မပိယေတ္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 တိဓမ
မကရာဟိဟမ်ဟာတဲ့ပြီလာဟိတာကာလာတိပတ်တိမောလာဟိဒါကပါတော့ကာလာတိပတ်တိသွားမယ်လေနော်ဘယ်လိုပြစ်မလို့ဟိဟမ်ဟမ်တတိယဘာกว่าကြလာရေအေးနေရတော့မကောင်းပါဘူးကွာဟဲ့လားရေနေရနဲ့တော့กว่าကြလာရေအကမရိတ်တာပြောဟေအကမရိတ်တာတတိယနော်ဘွားစီယာဤအကမရိတ်တာမှတ်ပြီလားဟေမှန်ပါဗျာအကမရိတ်တာအဲ့ဒါကနေရနဲ့နဲနာပင်နဲ့အကမပိတ်တာအကမပိတ်တာပြောဟေအကမပိတ်တာဟုတ်ပြီနာပယနဲ့အာဂမပယိတ်တာအာဂမပယိတ်တာမကလာယေမှန်ပါဗျာဆိုရင်အာဂမယိတ်တာဂမယိတ်တာအာဂမယိတ်တာဂမယိတ်တာအာဂမယိတ်တာဂမယိတ်တာအာဂမယိတ်တံတို့ဂမယိတ်တံတို့အာဂမယိတ်တေဂမယိတ်တေအာဂမယိတ်တာဂမယိတ်တာအာဂမယိတ်တာဂမယိတ်တာအာဂမယိတ်တံဂမယိတ်တံအာဂမယိတ်တာဆိုစစကြံလာလေအာကိစ္စဆိုနာနေနေရနာပင်နော်ဆိုအာကိစ္စဘာလို့မလို့ဟင်ဟဲ့မရှိပါဘူးမဟုတ်ဘူးသူကတော့ပစ္စဒါမလည်းမရှိခဲ့ပါဘူးနာပင်ပစ္စည်းဘာတဲ့နာပင်ပစ္စည်းနဲ့ပစ္စဒါမလည်းမရှိခဲ့ဘူးရှင်းရှင်းမပြောရမယ်ဟုတ်တယ်မလားကဲမကောက်မစိုးနဲ့ဘောကွာလာရင်စိုးကောက်စိုးမှာဘောကွာလာရင်သူပြောတာပဲနေကတရာဓာတ်တော့မှာလေချိုးမှာတွေ့ရောလာရင်ရှိကောင်းရှိမှာပေါ့ကွာနော်ရှိကောင်းဆိုဆိုမကောင်းရင်ဆိုနေမကြည့်ဒါလိုက်တော့ပြောဘယ်ရမှာလားကြီးသဘောပေါက်တယ်နော်ဒီဆိုမညာရင်ဆိုနေတော့သဘောပေါက်ပြီနော်ဆိုလို့ရသလားကြီးဆိုရရင်ဆိုကြီးဒါပဲကြလားဟင်ဆိုကြည့်ကဲတော့နာပေးနဲ့နေနေနာပေးမို့လားကြီးနာပေးနဲ့ဆိုကိစ္စာပေးဖြစ်တာမို့လားကြီးဒီပါဦးဘယ်လိုဖြစ်ကိစ္စာပေးကိစ္စာပေးတော့ကတာဟလာကြီးမှန်ပါဗျာကောင်းရရတော့ကောင်းရရမို့ဗောကတိကြီးရဗောကတိနဲ့ကဲတာနဲ့မို့လားကြီးမှန်ပါဗျာကဲကိစ္စာပိတာမို့လားကြီးမှန်ပါဗျာကိစ္စာပိတာဘောပါမို့လားကြီးမှန်ပါဗျာကိစ္စာမိတာတိလာရင်နော်ကိစ္စာပိတာကိစ္စာပိတာရှိနိုင်တာမို့လားကြီးရှိကြတော့ကဲထားကွာလားမစွန်းလို့လားကဲဒါမကဲလိုရလွယ်တာတော့တို့ပြီးပါကြီးနော်ရှင်းပါရှင်းပါပြောပြောကဲလောကံမြုပ်မို့လားဟိကံမြုပ်နဲ့နေရနဲ့အဂမယိရိုက်တာပြောဟိအဂမယိရိုက်တာပြောဟိအဂမယိရိုက်တာဟောပြီနေနေရနာပေနဲ့အဂမမိရိုက်တာအဂမမိရိုက်တာနေရနာပေအာဂမပိယိတ်တာပြောဟိအာဂမပိယိတ်တာဟုတ်ပြီအာဂမပိယိတ်တာရရနော်နာပယနဲ့အာဂမပယိယိတ်တာအာဂမပယိယိတ်တာပြောဟိအာဂမပယိယိတ်တာအဲပြီးသွားရနော်ဆိုဟိဆိုဟိအာဂမယိယိတ်တာအာဂမယိယိတ်တာဂမယိယိတ်တာအာဂမယိယိတ်တာဂမယိယိတ်တာအာဂမယိယိတ်တာတို့ဓမ္မပိယိတ်တာအာဂမ
သာမီဘယ်လိုဖြစ်မလို့ဟိအကေသာပိယိတ်တာအဲဘယ်လိုဆိုဘယ်လိုရတော့ဟိအကေသာပိယိတ်တာအကေသာပိယိတ်တာနော်တမန်ပြနာဘရနဲ့အကေသာပိယိတ်တာဘုရားရောပေါ့ကွာနော်တမန်ပြဘယ်ပြီးစီပါတဲ့နာဘိနဲ့အကေသာပိအကေသာပိယိတ်တာနာဘရနဲ့အကေသာပိယိတ်တာပြီးစီလို့မှတ်လိုက်တော့ကွာတော့ဘောလားမှန်ပါဗျာပြီးသွားပြီအဲ့ဒါဘာဓာတ်တို့ဟဲ့ကမှုဓာကမှုဓာဟာဘာဓာတ်တို့ကမှုဓာပါဗျာအေးကမှုပဇဘူသုံးဓာတ်ကဓမ္မင်းနေပဲကွာနော်သူကမိမ့်ပဲနော်ဒါကြောင့်ဦးဇင်းတို့ကာရိုက်မှာလဲရူပသတိဆရာတော်ဘုရားကြီးဗေနဒတ်ပြပါတော့သုံးဓာဟာဘူဓာတ်ရေပဇဓာတ်ရေကမှုဓာတ်ရေဟုတ်ကဲ့လားဟိုအစကာလိကတော့ကလည်းဗေနဒတ်ပြတော့ဟဲ့ဗန္ဓပြတော့သုံးတဲ့အေးတွေ့လားအစားဆုံးဗာပြတော့သုံးတဲ့ဗာပြပြဦးလိုက်ပြပါလေဗျာအေးအဲ့ဒါမှတ်တာဟင်ကမှုကစားတယ်ဦးလိုက်ပါဗျာကမှုပြီးတော့ဗာတို့ကမှုရဲ့ပစရဲ့ဘူးရဲ့နော်အေးသုံးတဲ့ပြမတော့လားရေးဒီသုံးတဲ့ပါပဲဒီဟုတ်လားဟုတ်ကဲ့လားဟေးအဲ့ဒီမှာလူပြသွားတာပဲနော်အဲ့ဒါမှတ်ခဲ့ပြလာရေးအဲ့ဒါမှတ်တာဘူဓာတ်ရဲ့ပစဓာတ်ရဲ့ကမှုဓာတ်ရဲ့သုံးဓာတ်ပြသွားတာနော်တူတူပဲခဲ့တာကဲလို့လို့ကဲလို့တော့အောင်ကဲကာလိုက်လေးနည်းနည်းစမ်းအောင်လိုက်ဟေးဆိုဟာဆိုဟာဆိုဟာဘာလို့ဟေးဘာလို့ဟေးဥဝနောင်ကြဘူဝနောင်ကြလေးနေရမှာဆိုဟာရေးဝင်ชาวว่าจะลุชินตะบะဆိုရင်နောက်ပြန်ဆိုဘူဒတ်နော်လာရေဘူဒတ်နဲ့နောက်ဆိုကြဆို330မှာတတ္ထယောကောစီဘဝတိတွေ့လားဟေးတွေ့လားဟေးဟေးနော်ယောကောစီအမတ်မကြီးတစ်စုံတစ်ယောက်တော့သူဒီဘဝတိဖြစ်စွနိုင်ဤတွေ့လားဟေးမှန်ပါဗျာတွေ့လားဟေးမှန်ပါအဲ့ဒီပုံစံမှာပဲဒီမှာအကမ္မကဓာတ်မလို့ကြလားဟေးမှန်ပါဗျာသောတမာတိဘာဝေတိတွေ့လားဟေးမှန်ပါဗျာအဲ့ဒါကိုသုဒ္ဓဝေါ်ကြရေးမယ်ဆိုရင်တမာတိဘဝတိဆိုလိုက်တမာတိဘဝတိသဘောပေါက်တယ်နော်မှန်အကမ္မဓာတ်တော်ဝန်တိကာရိတေတုသကမ္မကအကမ္မကဓာတ်တရားကာရိုက်ပစ္စည်းနဲ့ရှင်ဘာဖြစ်သွားရွေးအကမ္မကဓာတ်ဘာကာကာတိဘောပါမလားဟေးဒါကြောင့်သောတမာတိဘာဝေတိတွေ့လားဟေးတမာဗျာဇာမတာခုနသုဒ္ဓဝေကြတမာတိတမာဓိတိဘဝတိဖြစ်ဤသုဒ္ဓကတုဝေကြပြောဟေးသုဒ္ဓကတုဝေကြအကမ္မကဓာတ်ကြီးမလားဟေးတမာအဲ့ဒီအကမ္မကဓာတ်တရားကာရိုက်ပစ္စည်းနဲ့ရှင်ရင်ဘာဖြစ်သွားတော့အကမ္မကဓာတ်ကြီးအကမ္မကဖြစ်မသွားဘူးလားဟေးဒါပါပဲအဲကြောင့်ဘဝတိကိုဘာဝေတိပြန်လိုက်ဘာဝေတိဒီလူကတည်းကလုပ်ပြီနော်အမရှင်းမလားဟေ့အမရှင်းပြီဘာဝေတိဖြစ်စေဤရှင်းမလားဟေ့ဟုတ်ကလားဟေ့အမဗျာဘာဝေတိဖြစ်စေဤရှင်းနော်အမကဲဖြစ်စေတဲ့ပုဂ္ဂိုလ်လုံးမလားဟုတ်လားဟေ့လုံးပါတယ်တော်လို့ဘူးမထဲဦးလားဟေ့ထဲပါတယ်ဗျာဖြစ်စေတာဘူးတော့တော်ဟောနော်ခုနပြောတဲ့ကာတာကတမာတိမို့လားဟေ့တမာအေးနော်တမာတိဆိုတဲ့သုဒ္ဓကာတာဟာဒီကာတိုင်းဝတ်ကြမှာဘာဖြစ်သွားတော့ကံဖြစ်မသွားဘူးလားဟေ့ဖြစ်ပါတယ်ဗျာကံဖြစ်မသွားဘူးလားဟေ့ဖြစ်ပါတယ်ဗျာကာရီတေသုဒ္ဓကာတာသာကမ္မမာချာတာဂောဇရံတွေ့လားဟေ့တမာ
တွေ့လားဟဲ့ပါပါဘုမဲကာထာမှာလေကာရီတိသုဒ္ဓကတ္တသာကမ္မမာချာတဂောစရံရှင်ရောကွာနော်အဲ့ဒါပြောတာကာရိုက်အရာမှာတဲ့သုဒ္ဓကတ္တကကံဖြစ်လာတယ်လို့ပြောတာရလားဟဲ့ပါပါဘုဘောက်လားဟဲ့ဒီသုဒ္ဓကတ္တကံဖြစ်သွားတယ်ပြောတာဘောပေါက်တယ်နော်ဒီကံအောက်တာကံပြောတာဒါကရလားဟဲ့ရှင်းတယ်နော်အဲ့တော့ကာရိုက်ကံကဓကတာမပြာရတူမရှင်းမလားဟေးသုဒ္ဓံသုဒ္ဓံသုဒ္ဓံဆောင်ဖို့ပြဆိုကာရိုက်ကံမရှာတော်ဘာမာမာသာနိယံဆိုပါကာရိုက်ကံမဓကတာမပြာရတူမကာရိုက်ကံမဒုတိယမြေတတိယသတိတော်မူဒီလိုကြီးဒီလိုကြီးဘာဒနာဝေဒနာဝေမြေတံသွေညာကျတုရောတာဘာလာဝေဒနာညစရာမိမာတက္ကတာသုတောတိဝရေဒနာနိတိအမိတ်ရှိဒိလေခာလိုက်ကံဘာကဗျာယာဓုမနတ်ရှာသာသညာရွတ်ဗျာယိနိယံကကာရိုက်ကံနာသာတော်ကသုဒ္ဓကတ္တပါလိတိကာရိုက်ကံမာဒုတိယနိကာရကမဟုတ်ဟုတ်ကာရကမရှာတုံငိုက်ကာရကမသုဒ္ဓကတ္တသာတိမောလာလာမေကြီးတဲ့သို့သုဒ္ဓကာရကမကာရကမရှာတုံသာသုဒ္ဓကတ္တသာတိကာရကရှာရှောက်ရှားမနေနဲ့ကွာသုဒ္ဓကတ္တပဲတဲ့သုဒ္ဓကတ္တခုနကဘူးတို့သမာရိယကူဘာဖြစ်သွားပြီလို့ကာရိုက်ကာရိုက်ကံဖြစ်သွားပြီတော့ကြားလားမှုကြီးတယ်ရှင်းမလားရေစက်ဖတ်ဘာယူကြတယ်ယူဘောကာဟောကရိယာရေတို့ယာကာရိုက်ကံကိုဟောတတိကာဟောကရိယာယန္တကဓာတ်ကံကိုနေဟောတတိရှင်းမလားဟေဒါကြောင့်ဘာဝေတိလို့နောကာရိုက်ဝကြလှုပ်လိုက်တဲ့အခါမှာကတ္တလိုမသွားဘူးလားယေတဲ့တော့ကိုကွာတော့ဘိက္ခုနဲ့ထက်မကွာကြလားယေဘိက္ခုလိုပြင်တာကွာဟုတ်ကဲ့ယေခုနတမာတိဘဝတိတမာတိဆိုတဲ့သုဒ္ဓကတ္တဒီကာရိုက်ဝကြမှာဘာလားဖြစ်တော့ဟေကာဖြစ်တယ်ထဲလိုက်တမာတိတမာတိရှင်းမနော်တမာတိဘဝတိဘာဝကြသုဒ္ဓကတ္တဝကြသုဒ္ဓကတ္တဝကြနာမည်သာပြောသုဒ္ဓကတ္တဘေကုသမတိဘာဝေတိဘာဝေကြေတုရတုဝတ္တာသမာတိသမာတိတိဘဝတိပိဘေကုယံတိသမာတိသမာတိကိုဘာဝေတိဖြစ်စေ၏ရှင်းမလားဟေမက္ကလာဟေဒီအဲ့ဒါလို့ပြောတာဗျပိုင်းသွားရင်နော်မက္ကလာဟာမမအေးအေးကျိုးတာအဲ့ရပြလားဟာမမအေးအဲ့လိုထဲရပြီနော်6ဝကြလုံးလို့မရဘူးလားဟေ့ကဲသုဒ္ဓ6ဝကြခင်လိုက်စမ်းဘေကုသမာဓိဘာဝေတိဘေကုသမာဓိဘာဝေတိဘေကုသမာဓိသမာဓိသမာဓိမေကြီးတဲ့ထိုတော်ဝကြထိုတော်ဝကြပြေဇဏနာယာဓုဝါတကုသာဝါယာမလိမေဟောယာဝါယာပတ္တမသာဝိလာမောဓာသူတို့သမာဓိကဲအတိထပုသိထမေတို့ဘေကုရသာဝေတိပုသိထသမာဓိပြင်ဖို့နဲ့သမာဓိလဲအဲ့ဒီအဲ့ဒီမေကြီးတည်တယ်သမာဓိလဲနော်ပေါ့လေပေါ့လေနာမေကြီးတဲ့ဘာလဲနော်ပေါ့လေသမာဓိနာလို့ကြားဘူးလားသမာဓိသမာဓိယောအကယောလို့ကြားလာရဲ့သမာဓိသမာဓိယောတန်တုံမေမံအံမေရပြီလားယေသမာဓိတန်တင်သမာဓိကိုတုံမေတင်သမာဓိတို့ကိုမံငါသမာဓိကိုအံမေငါသမာဓိတို့ကိုရပြီလားယေသမာဆိုဘေကုသမာဓိဘာဝေတိဘေကုသမာဓိဘာဝေတိဘေကုသမာဓိယောဘာဝေတိဘေကုတန်ဘာဝေတိဘေကု
ี่มันไปได้ขาดนูไปได้ขาดแล้วบ่นําพี่เนาะล่ะทีนี้บ่กว่าแน่เปลี่ยนพี่บ่ล่ะเฮ้แน่เปลี่ยนพี่พี่ซูว่าไม่รู้จิได้มันแน่เปลี่ยนโดกาไล่ซูเสียไม่จิတော့ไม่ซูတော့กูจ้ะจ้ะล่ะครับมันแน่เปลี่ยนซะซูซูเสียไม่จิတော့กู6วะจ้ะขึ้นออกมาเนาะมันแน่เปลี่ยนขึ้นออกจ้ะตามเลยจ้ะหุกล่ะเฮ้แม่เนี่ยกาไล่เบเนซินโนเฮ้30กาไร30ရှိတယ်ဗျဗရင်းသိရှိတော့ဟေ30กาไรက30နေရှိတယ်ဗျနွန်းတို့ဤလောကပမာနေနာတိတ်ခတ်တို့ပฏิပိစေတေဟုတ်လားဟေအန္တရာယပူရိမောလုတော်ကာရီတော်ဝါနိမာတနာတို့ဗရင်းသိနာကာရရှိတယ်ကြားလားအဲ့ဒါနဲ့ချပေးရမှာကဲလုံးစံဖတ်တဲ့နေ့ဗေနာတို့ဗေနာတို့နိုင်ပေးရတော့တတမီဝေကပါဠိစီမောလားအဲ့အနက်စီအနက်အနက်ပေးနေပါဠိစီဖတ်ကာကြီးဘုရားမေအိနာကမိစ္ဆေကောသူငယ်မာတိစေတိသူငယ်မာတိဟာရိကာဟာရိကာချက်နေဤသစ္စေမစတိဟောလာဤချက်နေဤရှင်းမလားဤရှိ is ကွကင်ဟောရမလားဤat home at home ဟုတ်ကလားလို့ရန်ယူတာဟုတ်ရအောင်မဟုတ်တယ်ကြလားနော် she is ဘာတော့ cooking ဟုတ်လား rice at home at home အိမ်မှာမယ်ទីလိုက်တာနော်ပတ်တမ်းမှန်ဘူးလားကဲမှန်တယ်မင်းကမင်းနော်ဘို့တော့မှာတစ်ခါလေးတော့ထွက်တယ်ကွာရလားနော်တစ်ခါလေးထွက်တယ်ပါတယ်မလုပ်တာလေကွာမစားရမ်းပြီးကြရန်ကနော်၃နှစ်ချိုက်တာကြလား၃နှစ်၃နှစ်လိုက်ပြတာနော်၃နှစ်ပရမလေးနှစ်ပရမတနည်းကဂရမပေါ့နော်နောက်သုံးနှစ်ကဖတ်စာဓမ္မပရာတွေဝတ်သဗုဒ္ဓတော်တွေသွားဖတ်တာနော်ကုံနေရတာလေနော်အဲ့ဒီဖတ်တဲ့နော်အကျိုးကျေးဇူးဘောလာရေးနော်ဒါရှောက်ဖတ်တာမဖတ်နိုင်မဟုတ်အချိန်ကမရှိတော့ကြာတာမဖတ်နိုင်ဘာမှသတင်းသားတဲ့အင်္ဂလိပ်တော်မဖတ်နိုင်ဘူးသတင်းသားတွေအင်္ဂလိပ်စာတွေနော်ဒီပါတယ်ကနှစ်မျိုးစရာနှုတ်ပြရတာကိုမနေရဘူးသတင်းသားတွေရတယ်နော်ကဲလို့လို့ဓာရိကာပစတိဆိုရေးသာရိကာပစတိဘာချက်သမေယောနေထက်ပါရဘယ်မှာချက်အိနာစေထက်ခေဟေဟေဆိုသာရိကာဒေပတ္တံပစတိဟေဓာရိကာကေပတ္တံပစတိဆိုသာရိကာကေပတ္တံပစတိဟာခါကွေငါတို့ဒီမယံအဲ့ကြကုန်ဤတရားမတရားမပြောဟိတရားမဘယ်မှာဧနာရာယေထက်နာရေဘယ်ဒီမနာသို့မယံမဂေနာတရားမအေးမယံမဂေနာတရားမဘတ်မယံမဂေနာတရားမဘတ်ကောင်းငယ်ကောလူမိုက်ဒီဂျင်းတို့လူမိုက်ဒီဘာလောဟေးဘာလောဘောกว่าဂျင်းတို့ပတိတတိနာမဒရာပတိတတိပြောပတိတတိပတိတတိဒရဒတိဒပြူထားတာกว่าကြားလိုက်မှန်ပါဗျာဘယ်မှာဂျင်းတို့တရားတော်ဂျင်းတို့ထဲဘောဒီလောနုနုနဲ့ချာမယ်กว่าကြားလိုက်ကရိယာရှိဖို့กว่าကြလာရေဆိုပတိတတိနုပတိတတိနုဘာနာဘောဖေပတိမရှိကရိယာဖို့ပါဆိုဆိုပတိတတိနုပတိတတိနုဘာနာဘောဖေပြီးပြီလားရေဟာလူတော်တိကောင်းကင်တိုင်းမရနိုင်ဘူးကောလူတော်တိကြာနိုင်ဘူးလူတို့တိသောတာပြန်နိုင်ကုန်ဤပက္ခဒန္တိပက္ခံဒန္တိမနည်းပြီနော်မှန်ပါလားအေးကဲဘယ်မှာပြန်ကောင်းပင်ရပြန်ဟုတ်ကလားဤအေးအေးနော်ဟွန်းကောင်းငယ်နိုင်ထက်ကောင်းပါလေအဲမနာသုအာတာတိပါတယ်မှာဟာမနောတာအာတာတိ
ရှင်စဉ်းစားနေကွာတရင်ပါနာမည်ကြီးတရှင်อ่ะကြားဘူးလားကြားဘူးဘယ်တရင်လို့ရှင်မဟုတ်ပါဘူးလားမဟုတ်လားမဟုတ်လားမဟုတ်အဲ့ဒါမဟုတ်ဘူးကွာအဲ့ဒါမဟုတ်အေးမော်တာနာမည်ကြီးရှင်ကြီးတယ်ဟမ်ဟိုဟိုလေးတို့တရှင်ကြီးနော်ဟမ်ရှင်လေနာမည်ကြီးတယ်ရှင်ยาลွင်ลွင်เวียนเน่เวลาเร่งแง่แง่เย่นเนรเมดูล่ะเอาล่ะลีหงซีลีหงซีลีหงนี้ซีပြောเจเจบาญาดิถ้าว่าတော့กูรู้ว่าทะชินนี้ชื่อดะတော့โอเคเกลุเปียซุมนุษย์ตามนุษย์ตาอาคาดิณปะคันดันดิโลเฮงะงะနေဤတေယတိတေယတိဒီစပါဘယ်နော်ဘယ်မှာအေပေယနာယေထဲတေယမူတေယနေတေယနေဘောကအေယာနိုင်တေယနေဆိုတေယနေအဘဲကြောင့်ကေနာဆိုကေနာတွန်းကေနာတွန်းတေယယေတေယတေတိကေကေနာကြောင့်နီးထွက်နေရဘာနုတွေမလို့ကြလာဆိုကေနာတွန်းကေနာဆိုတေယတိပါဆိုသောကေနာတွန်းကေနာတွန်းတယနေတယတိဩပြီးမသောလိုက်အသုံးများသောဝိပဿနာများကိုပြရာပထမအခန်းပြီးဤတဲ့နဲ့ပြန်ကြတော့ဒုတိယအခန်းသွားတော့နုရီနော်ကဲနဲ့ပြန်တော့ကောင်းပြီရနော်ကဲဆိုရံပတ္တံကုသလံတတ္တအာနုဘာဝေနဘာနိနောသဗ္ဗေတ္တဓမ္မရာဇတညတဝဓမ္မတုခာဝဘာဗုဏ္ဏတဝိတ္တောဒါယတုခာယပฏิပတ္တိယအတောကမနုပါယတံနိဗ္ဗာဏတုခမုဒ္ဓမစေရတ္တတုတ္တဓမ္မောဓမ္မေဝိတ္တကာရဝသဗ္ဗေပိတ္တတာကာလိနသမ္မာတိယောပုဒ္ဒတုယထာရကေနုပောရဏာတုရာဇံောဒေဝိမံရာဇရကတုဓမ္မေနအတနောဝပဇံမဇံကျိုးသကျိုးသလေးနှစ်မှတစ်ခေါက်ရောက်တဲ့နေရာဒီအာဒါမိနရောက်ပါတာတော့လားသာဓုဒရာမို့တော့နေ့တိုင်းရောက်ပါတစ်ခေါက်ပေါ့နော်ဟာ